सबके लिए बहुत ही, हमारे लद्दाख के लिए एक ऐतिहासिक दिन है, क्योंकि हमारे लद्दाख में इतने बड़े स्तर पर, इतने बड़े स्केल पर पहली बार फ्री कोचिंग जो है ऑर्गेनाइज किया जा रहा है। तो ये हमारे युवाओं के लिए एक उम्मीद है, एक नई रास्ता दिखाने का एक काम करेंगे। तो ये कोचिंग जो है, कोचिंग जो प्रोग्राम जो है, ऑनरेबल सीईसी टशी ग्यलत्सेन जी के विजन और एलएचडीसी के परिश्रम के नतीजे, परिणाम है, और जिसे संकल्प एकेडमी के द्वारा सहयोग से चलाए जाएंगे। तो इस कोचिंग के बारे में थोड़ा सा ब्रीफ बता दें, तो ये कोचिंग जो है हमारे तीन सेंटर्स पे चलाए जाएंगे। एक सेंटर होगा जो रूरल डिपार्टमेंट के जो हॉल है, जो आरटीओ ऑफिस के सामने है, वहाँ पे चलाए जाएंगे। वहाँ पे दो शिफ्ट होंगे। पहला शिफ्ट जो है इवनिंग शिफ्ट और मॉर्निंग शिफ्ट होगा और इवनिंग शिफ्ट होगा। वहाँ पे अभी जो आप लोगों को जो आईडी कार्ड यहाँ पे डिस्ट्रीब्यूट किए जाएंगे, वहाँ पे ID card number होगा, उस हिसाब से आप लोगों का भी सेंटर जो है डिस्ट्रीब्यूट किया गया है। तो ID card number 1 से लेके 200 तक इवनिंग शिफ्ट में रूरल डिपार्टमेंट के जो हॉल है, वहाँ पे सेंटर पे आप लोग अटेंड करेंगे। और 201 से लेके 407 तक मॉर्निंग शिफ्ट में आप लोग वहाँ पे अटेंड करेंगे। और दूसरा जो हमारा जो सेंटर है, वो boys higher secondary school में एक हॉल है, जिसे पारस हॉल कहते हैं, वहाँ पे आप लोग अटेंड करेंगे। तो वहाँ पे आईडी नंबर 408 से लेके 612 तक इवनिंग शिफ्ट में आप लोग अटेंड करेंगे और 613 से लेके 816 तक मॉर्निंग शिफ्ट में अटेंड करेंगे। और थर्ड जो सेंटर है, वो जो हमारे डाइट में एक हॉल है बड़ा सा, वहाँ पे ऑर्गेनाइज किया जाएंगे। वहाँ पे 817 से 1206 तक वहाँ पे इवनिंग शिफ्ट में आप लोग अटेंड करेंगे और 1207 से लेके 1578 जो है वो मॉर्निंग शिफ्ट में अटेंड करेंगे। हमारे हर एक सेंटर पे हमारे कोऑर्डिनेटर यहाँ पे नियुक्त किए गए हैं, वो लोग आप लोगों का असिस्ट करेंगे। वहाँ पे जो कोचिंग कैसे स्मूथली चलाएंगे, ये उनकी जिम्मेवारी होगी। तो मैं उनका भी मैं अभिनंदन करता हूँ। Sankalp as an organization was started in 1986 with the vision to identify and guide the students who can contribute towards the nation building and help them to inculcate Bharatiya values and ethos. Our aim to imbibe in them the values of integrity, compassion, and excellence, and to help them to develop leadership qualities and management skills. Sankalp has been making a sincere efforts to infuse these values through well thought out and meticulously planned activities at different stages of preparation in a progressive manner. We dedicate ourselves to the nation building process by grooming a large number of Indian citizens who will help fulfill the dream of Viksit Bharat. On behalf of entire Sankalp family, I would like to extend our heartfelt gratitude for providing with an opportunity to collaborate with the administration of the Ladakh. It is indeed privilege to be part of this initiative and to contribute in a meaningful way. Our past results have exceeded expectations, and many Sankalp trained students are now serving in responsible positions, some even serving the people of Ladakh itself. This gives us strength and responsibility to do even more for the youth of this land. Allow me to share a timeless teaching that lies at the heart of Bhagavad Gita, and one which serves as a guiding light for every sincere endeavor. कर्मण्येवाधिकारस्ते मा फलेषु कदाचन मा फलकर्महेतुर्भूर्मा ते सङ्गोऽस्त्वकर्मणि, which means you have the right to perform your prescribed duties, but you are not entitled to the fruits of your actions. Never consider yourself cause of the result of your activity, nor to be actions attached to the inaction. Shloka 47, chapter 2. This shloka encourages us to give our full dedication to this journey. The journey is to focus on our efforts, because When means are correct and sincere, the ends will take care of themselves. This program's success, like a sound of clapping. Our effort is one hand and your discipline and dedication is another hand. से आपका यूज टू होगा तो आप आपका competitive exam face कर पाएंगे। आज का जो यहाँ पे आप हम सब इतने बच्चे सारे यहाँ पे आए हुए हैं, तो आपको एक कुछ coaching, free coaching जो काउंसिल के इनिशिएटिव में दिया जा रहा है, तो ये आपके लिए बड़ा अपॉर्चुनिटी है। अदरवाइज आप सबको मालूम है कि कितने हमारे through out India में ग्रेजुएट आते होंगे, पोस्ट ग्रेजुएट निकालते हैं, तो वो सारे अपने लेवल पे दिल्ली वगैरह मेट्रोपॉलिटन सिटीज़ में कोचिंग इंस्टीट्यूट में जाके तैयारी करते हैं, लेकिन ये मौका जो है आपका एक गोल्डन अपॉर्चुनिटी है आपके लिए। ཏེ་ནེ་དེ་རིང་ནེ་ཕར་ལ་ཀོ་ཅིང་མོ་འགོ་འཛུགས་ཆ་ཅེས་ཨིན་ནོག། ཏེ་བོ་ཅོ་ཅེས་སི་ཕི་ཡ་ཀོན་སིལ་ལི་ཕྱོགས་ནེ་ཡོ་ཁྱེར་ཏེ་ན་ངའི་འགན་མེན་ནོག། ངའི་ལས་ཨིན་ནོག། ངའི་ཅོ་ཅེས་ཅན་མོ་ཨི་ཙམ་ཞིག་བསགས་པ་ཨིན་ནོག། སན་ཀལབ་ཁོ་རང་ཁྱོང་ཅེས་སི་ཕི་ཡ་ངའི་ལོ་ཙེག་མི་ནེ་ལོ་སོང་ཡ་ལེ་ཙལ་ཅེས་ལ་ཀོ་ཅིང་སེན་ཊར་ཚང་མའི་སང་རི་ལའི་བལ་ག་འདུག། ཀ་བོ་རྒྱལ་ལ་ཅི་ཟུག་ག་ཟུག་དང་སུ་ཡིག་དང་འདུག། རི་ཛལ་ག་ཟུག་ཅིག་ཕིང་འདུག། ཏེ་བོ་ལྟ་སེ་ཨི་སན་ཀལབ་པོ་ང་དང་ཀོན་སིལ་ལི་ཕྱོགས་ནེ་ཅོས་ཅོས་ཨིན། ཏེ་ནེ་ཏེའི་སྟིང་ནེ་ང་དང་པེ་ནེ་ཙལ་ཟེར་ནོག་ཡ་ལེ། ཀོན་སིལ་ལི་ཕྱོགས་ནེ་ཨི་ཐོག་མ་པེ་ནེ་འདུག་ཅེས་ན་ཁོང་ཡོང་ཅེས་ན་ཏེ་ནེ་ཨི་ཀོ་ཅིང་བཏང་ཅེས་ཏེ་སི་ཊ་ཌི་མེ་ཊི་རི་ཡལ་ཚང་མ་ཏེ་ཚང་མའི་ཕི་ཡ་པེ་ནེ་ཙལ་ཅེས་ན་ཅི་ཟུག་ག་བ་ཅི་ཀ་ཏ་ཤི་ཡལ་ཙ་ནེ་འུ་ཟུག་ཟེར་ན་ང་དང་ཏེ་ཚང་མ་ཐོབ་ཟེར་ནོག། SSA་ཟེར་ན་ཉེ་རང་ཚང་མ་ཏེ་ན་མང་པོ་ཉན་ངོ་ནང་ཐུགས་སུ་ཡོད་འགྲོ། ཏེ་ནེ་ཀོ་ཅིང་ནང་ཉམ་པོ་ང་དང་ཊེསྚ་ནང་ཉམ་པོ་སེན་ཊར་ནང་ང་དང་ཁ་ཅིག་ཇམ་མུ་ག་སོང་ཁ་ཅིག་ང་དང་སི་རི་ཡ་ལ་སོང་ཟེར་ནོག། ཏེ་ཚང་མའི་ཕི་ཡ་བཱས་ཁྱོངས་སེ་ཨ་ཀ་འདུག་ཅེས་ན་ང་དང་ཡ་ཏོ་ཅོ་ཁན་ཚང་མ་ཟང་ཟེར་ཏེ་ཐོ་རེ་ང་དང་ཨེག་ཛམ་ཆ་ཅེས་ཚགས་པ་ཁྱོད་ཅག་ཚང་མ་ཙམ་ཞིག་རོགས་དགོས་ན་ང་དང་ཀོན་སིལ་ལི་ཕྱོགས་ནེ་ཉེ་རང་བུན་ལ་ཕུལ་ཅེས་ཨིན་ནོག། ཏ་རིག་གི་19་ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། བེཆ་ཏ་རིག་གཉིས་པོ་ཤར་ང་དང་བེཆ་ཏེ་ང་དང་ཏ་རིག་20་ནེ་ཕར་ལ་ང་དང་འགོ་འཛུགས་ཆ་ཅེས་ཨིན་ནོག་ཡ་ལེ། ཏེ་ནེ་ཏེ་ཡུ་ང་དང་ཙིག་ཞིག་དེ་རིང་ང་དང་ཨོ་རི་ཡེན་ཊེ་ཤན་པྲོ་གྲམ་ཞུ་ན་ཨིན་ཊྲོ་ཌག་ཊོ་རི་པྲོ་གྲམ་ཞུ་ན་ཏེ་ནེ་ཕེ་ཀལ་ཊི་མེམ་བར་སུ་ནང་ཉམ་པོ་ཏེ་ནེ་ཉེ་ཞ་ཚང་མ་ངོ་སྤྲོད་ཆ་བཅུག་ཅེས། ཏེ་ནེ་དག་ས་ཨི་སང་སྔུན་ལ་ཏེ་ནེ་ང་དང་ DEPO ས་བའི་ཞིབ་གསལ་མོལ་ཁན་ནང་བཞིན་ཉེ་ཞའི་ང་དང་སེན་ཊར་གུན་ནི་སྐོར་ལ་ཏེ་ནེ་ཀ་ཕྲུ་གུན་ཀ་སེན་ཊར་རི་ཀ་ང་དང་ཐོ་རེ་ནེ་ཕར་ལ་ཐུག་ཤེས་ཨིན་ནོག་ཟེར་ཁན་ནི་སྐོར་ལ་ཏེ་ནེ་དག་ས་ཐོས་ཐུག་ག་ཟ་ཏེ་ནོག། ཏེ་ཡོན་ཚང་མ་རྒྱུས་ཆ་བཅུག་ཅེས་ནོག། ཏེ་ནེ་ང་དང་ཕྲུ་གུ་ནི་ཏེ་ནེ་ང་དང་ཨའི་ཀཱརྜ་གུན་ཏེ་ནེ་དེ་རིང་ང་དང་བགོས་ཏེ་སལ་ན་ཟེར་ཏེ་ཏེ་ཐོག་ཞིག་ང་དང་ཐབས་ཤིག་ནང་ཉམ་པོ་ཏེ་ནེ་དེ་རིང་ང་དང་འགོ་འཛུགས་པའི་ཀ་ཟ་ཏེ་ནོག། ངས་ཚང་མའི་སང་སྔུན་ལ་ད་ཏེ་ན་ཞུ་ཅེས་ཨིན། ཅིག་ད་ང་དང་ཨི་ཀ་ ADDC སབ་གཙོས་པའི་ཏེ་ནེ་ང་དང་ཨི་ནེ་ཀ་ཏེ་ནེ་ང་དང་ CPO སབ་ཏེ་ན་ཙོགས་ལ་ང་དང་ CCF ཟུལ་ཕི་སབ་ཏེ་ན་ཙོགས་ལ་པ་རའི་ཝེཊ་སེ་ཀྲེ་ཊ་རི་མེ་ཌམ་བདེ་ཆེན་ཏེ་ན་ཙོགས་ལ་ངའི་ཀའུན་སིལ་ལི་ཡང་ང་དང་སི་ཊಾཕ་ལྷན་རྒྱས་ཏེ་ནེ་ཁོང་ཚང་མ་ངས་ཐུགས་རྗེ་ཆེ་ཞུ། DEPO སབ་ཨི་ཝན་ང་དང་ཉེ་ཞ་ཚང་མས་ཏེ་ནེ་ཨི་གྲ་སྒྲིག་པོ་མཛད་ཅེས་པོ་ཐུགས་རྗེ་ཆེ། ཏེ་ནེ་ལོ་གཞུང་ང་དང་ག་ཟུག་ཞིག་འོས་པའི་ཐ་མ་ཏེ་ནེ་ང་དང་སྦྱོང་བརྡར་རི་ང་དང་བཏང་ཅེས་སི་ཚིག་ད་རི་ང་དང་གྲ་སྒྲིག་མཛད་ད། ཏེ་ནེ་ཡང་སྐྱར་ཏེ་ནེ་མདང་ང་དང་ UT ཀ་ཌར་རི་པོསྚ་མང་པོ་ཞིག་ང་དང་ནོ་ཊི་ཕའི་ཅོས་ཏེ་སྟིང་ནེ་ཏེ་ནེ་ང་དང་ཡང་ཏེ་ནེ་ཊབ་ཀའུན་སིལ་ལི་ཀ་ཏེ་ནེ་ང་ཞའི་ཊབ་ཞིག་སོང་གི་ཏེ་ནེ་ང་ཏི་ཕྲུ་གུ་ལ་ཏེ་ནེ་ཡང་ལག་པོག་ཅིག་ཏེ་ནེ་ང་དང་སྦྱོང་བརྡར་ཅིག་བཏང་ཅེས་པོ་མ་ཁག་ཅན་འདུག། ཀྲེ་ཤ་ཀོརས་ཤིག་ད་ཀ་ནེ་མེད་ང་དང་ཏེ་ནང་ནེ་ཡང་དམིགས་བསལ་ལ་ཏེ་ནེ་ང་དང་ GS ནང་ཨེབ་ཊི་ཊུཌ་གུན་ནི་ནང་ཏེ་ནེ་ང་དང་ཙ་ཞིག་ཕྲུ་གུ་ན་རི་ཕྲེཤ་ཆ་ཅེས་དང་ཉམ་པོ་ཏེ་ནེ་སི་ལེ་བས་གུན་ཙ་ཞིག་རི་བིའུ་ཆ་ཅེས་ལ་ཏེ་ནེ་ང་དང་ཚིར་ཀ་རིག་མཛད་ན་ཟེར་ཏེ་ཏེ་ནེ་ཏེ་ཙོགས་ཊབ་ཞིག་སྐྱོད། ཏེ་ནེ་ཏེ་ན་ནང་བཞིན་ཏེ་ནེ་གྲ་སྒྲིག་མཛད་དེ་ཏེ་ནེ་དེ་རིང་ང་དང་ཨི་བའི་ལ་སྟེར་བོ་ང་དང་འགོ་འཛུགས་སོང་ཏེ་ནོག། ཏེ་ནེ་ངས་ཨིན་ན་ཙམ་ཞིག་ཏེ་ནེ་ང་དང་ཨོ་ཕི་སར་ལྷན་རྒྱས་གུན་ནི་ཕྱག་ལས་མཛད་དེ་ངས་ཁོང་ཚང་མ་ལ་བཀྲ་ཤིས་བདེ་ལེགས་ཞུ། ཏེ་ནེ་ང་དང་ཉམ་པོ་ཉམ་པོ་ཏེ་ནེ་ཉེ་ཞ་ཚང་མ་ནང་ཡང་ལམ་ཐོག་ཅིག་དགའ་བསུ་ཞུ་ཡ་ལེ། ཏེ་དག་ས་ཨི་སང་སྔུན་ལ་ཌིཔ་ཊི་ཅེར་མེན་ཚ་བའི་ཐོས་ཐུག་ག་མཛད། ཅི་ཏེ་ཨི་ཀོ་ཅིང་གུ་ཙམ་ཞིག་ང་ཞའི་ཕི་ཡ་ཁག་ཅན་ཨིན་པིན་ཟེར་ཏེ་ཡ་ལེ། ད་ང་དང་ཀའུན་སིལ་བོ་ཚང་མ་ང་དང་ཞུ་ན་ད་ནེ་ཡར་རྒྱས་སི་ཕི་ཡ་ནོག་པ། ད་སོང་པ་སང་ད་ནེ་ཡར་རྒྱས་སི་ཕི་ཡ་སོང་པ་སང་ ད་དག་ས་ཀའུན་སིལ་གཉིས་ཡིན་ནོག་ད་ལེ་ནང་ཀར་གིལ་ཡིན་ན། དེ་ནི་ཁོ་རང་བཞིན་ནི་དེ་ལེ་ཀའུན་སིལ་ལེ་དུས་རྒྱུན་ང་དང་བརྩོན་འགྲུས་པོ་དེ་ན་ཅོ་ནོག་གི་ལེ་ནང་ཡོད་ཀ་ནས་ཕྲུ་གུ་ནི་པར་ཕོར་མེན་སི་པོ་རྒྱལ་ལ་ལུས་ཤིག་བསམ་སྟེ། སོང་པ་སང་དེ་ཙོགས་ཐབས་ཤིག་ན་མཉམ་པོ། དེ་ནི་ང་ཞེ་ཨི་ཚིར་ཀའོ་ང་ཞེ་འགོ་འཛུགས་མཛད་པིན། སོང་པ་ཁོ་རང་རང་ཨིན་ཊ་རེསི་མང་ཉུང་ཅིག་ལུས་སོང་། ངའི་ཇུ་རིས་ཌིག་ཤན་པོ་ལེ་སོང་པ་སང་ང་ཞེ་ལེ་ནང་ཁུག་ག་ཡོད་ཀ་ནས་ངའི་ཇུ་རིས་ཌིག་ཤན་ན་ངའི་ཇུ་རིས་ཌིག་ཤན་ན་ཙམ་ཞིག་ཕྲུ་གུ་ཡོད། དེ་འོ་ནས་པར་ཕོར་མེན་སི་པོ་ཚང་མའི་སང་རྒྱལ་ལ་ཡོང་དགོས་བསམ་སྟེ། ཁོ་ང་ད་དུས་རྒྱུན་བསམ་པ་བཏང་ནོག། སོང་པ་སང་དེ་ན་ཙོགས་ལ་ཁོ་ཀར་གིལ་ལི་ནང་ང་ད་ཀའུན་སིལ་བཞུགས་ཏེ་ཀར་གིལ་ལི་ནང་ཁོ་རང་ནི་ཡང་ང་ད་བསམ་པ་རིག་ཁུར་ཏེ་ཕྱག་ལས་མཛད་ད་ནོག། སོང་པ་སང་ང་ཞེ་པི་ཡ་དེ་ནི་བདེན་པའི་ཨི་ཀོ་ཅིང་པོ་མ་ཁག་ཅན་ཡིན་ཡ་ལེ། མ་རིན་ཅན་ཡིན། ཨོར་ཨི་ཙོགས་ཀོ་ཅིང་ཧྲུ་ལ་ལ་དེ་ནི་བདེན་པ་རང་མ་ང་ད་གྲའུན་ཌ་ནས་དེ་ནི་ང་ད་ལས་མ་མང་པོ་མཛད་དགོས་འདུག་ཡ་ལེ། སོང་པ་སང་ད་ཨི་བོ་ངའི་བསམ་བློ་ཧ་ལམ་ང་ད་ཨི་བོ་ཨི་ཙོགས་ཀོ་ཅིང་པོ་ཐར་ཌ་ཊའིམ་ང་ད་ཨོར་ག་ནའིཛ་ཅོས་ཏེ་ 21 ན་ཅིག་ཅིག་ཡིན། ང་ད་ 23 ནང་ང་ཞེ་ཅོས་ཏེ་ད་དེ་རེ་ཚང་མའི་སང་ཆེ་ཤོས་པོ། ཚང་མའི་སང་ཆེ་ཤོས་པོ་ག་ནང་ཁུག་ང་ད་ 1578 སི་ཊུ་ཌེན་ཊ་ལ་ང་ད་གླ་ཕོགས་ཅིག་ཅིག་ག་དེ་ནི་ང་ད་ཨི་སྦྱོང་བརྡར་ལོ་སལ་ཅེས་ཟེར་ནོག་ཡ་ལེ། སོང་པ་སང་ཨི་སང་སྔོན་ལ་ SSC ཕི་ཡ་ང་ཞེ་ཕྲུ་གུ་ན་ང་ད་ཕེ་ཀལ་ཊི་མེམ་བར་སི་ང་ད་ཕི་ལོག་ནས་ང་ད་སང་ཀལ་ན་མཉམ་པོ་ཀོ་ཨོར་ཌི་ནེཊ་ཅོས་ཏེ་ང་ད་ཁྱོང་བ་མཛད་དེ། དེ་སྟིང་ནས་དེ་ནི་ང་ད་སང་ཀལ་ན་མཉམ་པོ་ང་ད་ཕྲུ་གུ་མང་པོ་ཞིག་ང་ཞེ་དག་ས་ཌིཔ་ཊི་ས་བའི་མོལ་ལ་ཙོགས་ལ། དེ་ནི་ང་ད་སི་ཝིལ་སར་བིས་སི་ང་ད་ཀོ་ཅིང་ཕི་ཡ་ང་ད་རེ་སི་ཌེན་ཤལ་ང་ད་ཀོ་ཅིང་ཌེ་ལི་ཡ་ང་ད་འགྲུལ་ལེ་ནང་ཡོད་དེ་ནོག་ཡ་ལེ། སོང་པ་སང་ད་འདི་རེས་པོ་དེ་ནི་ང་ད་ཡང་བར་ཡང་བན་ཅིག་གི་སྟིང་ནས་དེ་ནི་ང་ད་པོ་སི་མང་པོ་ཞིག་ཕིང་ཡ་མཛད་དེ་ནོག། དེ་ནི་དེ་བས་ན་གུ་ག་ཙམ་ཞིག་ཉན་ན་ང་དེ་ཕྲུ་གུ་ནི་པར་ཕོར་མེན་སི་པོ་བེསི་ཊ་ཡོང་དགོས་ཟེར་པ་སང་དེ་ཙོགས་ཐབས་ཤིག་ན་མཉམ་པོ། དེ་ནི་ང་ཞེ་ཨི་ཕེ་ཀལ་ཊི་ཨི་ག་ཁྱོངས་ཏེ་ངེ་ཞ་ཨི་ཀོ་ཅིང་སལ་ཅེས་སི་ང་ད་གྲ་སྒྲིག་པོ་ཅོ་བ་མཛད་དེ། ངས་ངེ་ཞ་ཚང་མ་དེ་ན་ཞུ་ཅེས་ཡིན། ཅིག་ད་སྙིང་དང་སྟེ་ངེ་ཞེ་ཨི་ཀོ་ཅིང་ངུན་ནི་ནང་ཐུགས་ས་མཛད་ཟེར་མཁན་པོ་ཡ་ལེ། དུས་ང་ད་འཕྲོ་བརླག་ག་མ་སལ། ཨི་སང་སྔོན་མའི་ང་ད་ SSC ནང་ང་པར་ཕོར་མེན་སི་པོ་ང་ད་ངེ་ཞེ་གཟིགས་ས་ན། དེ་ནས་དེ་བའི་ཀ་ནས་ང་ད་ཀོ་ཅིང་བཏང་མཁན་པའི་ཀ་ནས་ཕན་ཐོགས་ཆ་མཁན་པོ་ང་ད་ SSC རི་ཛལ་ཊ་པའི་ཀ་ནས་ང་ད་རྒྱུས་ཆ་རུག་ཡ་ལེ། SSC རི་ཛལ་ཊ་ནང་ཌིས་ཊྲིཀ་གཉིས་ཀའི་ཀམ་པེར་ཅོ་ན། དེ་ནས་ཏན་ཏན་ང་ད་པྲའུ་ཌ་ལི་ང་ད་ཞུ་ཉན་ཅེས་འདུག་གི་ང་ད་ལེ་ཌིས་ཊྲིཀ་གི་པར་ཕོར་མེན་སི་པོ་བེ་ཊར་དེན་ང་ད་ཀར་གིལ་འདུག་ཟེར་ཏེ་ཡ་ལེ། སོང་པ་སང་པག་ཀ་ཀོ་ཅིང་པོ་བརྩོན་འགྲུས་ང་ད་སྙིང་བཏང་སྟེ་ང་ད་ཀོ་ཅིང་པོ་ནམ་ས་དེ་ནས་དེ་བའི་ཀ་ནས་ང་ད་ཏན་ཏན་ཕན་ཐོགས་ཆ་ཅེས་ནོག། སོང་པ་སང་ཙམ་ཞིག་ཨིན་ཊ་རེསི་ནན་ཏེ་ངེ་ཞེ་ཀོ་ཅིང་པོ་ནན་ན་ཟེར་མཁན་པའི་ཀ་མང་ཆེ་ང་ད་ཌི་པེན་ཌ་ལུས་ཤེས་ཟེར་ནོག་ཡ་ལེ། आपकी तालियां इस कार्यक्रम का उत्साह बढ़ाने में बहुत बड़ा योगदान देती है। जोरदार। इंग्लिश फैकल्टी है, इंग्लिश फैकल्टी।